መርሐባ ብኩም ወደለ ዲብ ሀሌኩም ቀድር ሰላመት ለአከበቶ ሓይሳም ወሓይሳት መተቅበለት ናይ እለ ሰዓት አክባር እግል ቀድሙኩም ቱ። ሰልፍ ለዐበይ ርእስ ለአክባር ቡ ክነስተብዴ። ርኢስ ሶማልያ ዐዙመት ድራር ገብአት እግሉ። ርኢስ ሶማል ዲብ አካናት ዐማር ዝያረት ወዳ። ዲብ አስመረ ተእሂል ብሑስ ክቱብ ተህየባ። ሱርያ እትፋቅየት ዕረ ክምሰል ወዴት ሸረሓ። ዲብ ህንድ ወኢንዶኔዝያ ብቆት ጠቢዐት ክምሰል ሳደፈት አመራ። ቻይና ሞጣት ሳትላይት ክምሰል ወዴት ሸረሓ። እት ተፋሲሉ እግል ንትዐዴ፣ ርኢስ ኢሳያስ አፈወርቂ እግል ሕሽመት ርኢስ መሐመድ ዐብዱላሂ መሐመድ ወምስሉ ለመጽአ ወፍድ ፌደራልየት ዲሞቅራጥየት ጅምሁርየት ሶማልያ፣ ማለ ምሴ 28 ዩልዮ ናይ ድራር ዐዙመት ወዳ። ለውዘራእ ውቁላም ሰብ ሰልጠት ሕኩመት ወጀብሀት ዲብ ኤሪትርያ ለመርከዞም ዲፕሎማሲይን፣ ሜርሐት ድያናት ወብዕዳም ዐዙመት ለገብአት እግሎም ለሐድረው ዲባ ቃዐት አቅሊም ምግብ ለገብአት ዐዙመት፣ ትልህየ ዓዳት ወለባብስ ቆምያት ኤሪትርያ እባ ለተአምር በርናምጅ ለተሌት ዐለት። ርኢስ ኢሳያስ አፈወርቂ ዲብ አስመዐ ከሊመት፣ እግል ርኢስ መሐመድ ዐብዱላሂ ወምስሉ ለመጽአ ወፍድ ዲብ ቤትኩም አሰናይ ደሐን መጽአኩም ሐቆለ ቤላ፣ ታሪካይት ዕላቀት ገቢል ኤሪትርያ ወሶማልያ እንዴ ዘክረ፣ ምስል ቀደም እስትዕማር ምውዳቅ ጸሓይ ዲብ ቀር አፍሪቀ፣ ግብለታ ክፋል ከሊጅ ዐረብ ወቅብለት አፍሪቀ ለመጽአት ሓድረት ለገይስ ክምሰልቱ እንዴ ሐበረ፣ ሐቆ ምጽአት እስትዕማር ምውዳቅ ጸሓይ ሄነ ዕላቀት ሕውትነት ወመስነዮት ናይለ ክልኦት ለገበይል ዲብ ለትፈናተ ናይ ግድለ መቃወማት ቅብላት ዐሚም ሰኒ ወአማን ክምሰል ደቀበት ሄኒ ሸርሐ። ሐቆ ተፋሲል እስትዕማር ምውዳቅ ጸሓይ ዕላቀት ክልኦት ለገቢል ዲብ ለትወቀለት ደረጀት እንዴ በጽሐት፣ ዲብ ቀር አፍሪቀ ክምሰል መሰል ሰኔት ለሰሜት ገብአት እንዴ ቤላ ርኢስ ኢሳያስ፣ እሊ ሄኒ ለለአሸንን ተአሪክ ቱ፣ ለእንሸንን እቡ ተአሪክ ክምሰልቱ እንዴ ሐበረ፣ ሸዐብ ኤሪትርያ እግል ሑ ሸዐብ ሶማል ለቡተ ሕሽመት እትሊ ተአሪካይ ዋቄዕ ለአተንከበ ክምሰልቱ ወደሐ። ርኢስ መሐመድ ዐብዱላሂ እብ ጀህቱ፣ ምስሉ ወእግሉ ለመጽአ ወፍድ ለገብአት ሕድርኖት ወከብተ ነያረት እንዴ ሐመዳ፣ እለ ዝያረት እለ እግል ክልኢተን ለደውለት ወሐውላቶም ገበይል ተርጀመት ተአሪክ ዐባይ ክምሰል በ ሸርሐ። ክልኢተን ለደውለት ዲብ ሐተ መንጠቀት ሰበት ህለያ፣ ዲብ ለትፈናተ መጃላት እግል ልሳደያ ወለተዓወነ በክት ዐቢ ክምሰልቱ እንዴ ሐበረ ርኢስ መሐመድ ዐብዱላሂ፣ እትሊ ወክድ እሊ ወምኑ ወኬን ለገይስ ጋራት ምስል ርኢስ ኢሳያስ አፈወርቂ እብ ፋይሕ ክምሰል ሀድገ ሐበረ። ርኢስ ጅምሁርየት ሶማልያ መሐመድ ዐብዱላሂ መሐመድ፣ ርኢስ ኢሳያስ አፈወርቂ እበ ወደየ እግሉ ዐዙመት ናይ ሰለስ አምዕል ዝያረት ረስምየት እግል ሊዴ ማሌ 28 ዩልዮ ሰር አምዕል አስመረ አተ። ወዚር እዕላም፣ ዓዳት ወሲያሐት፣ ወዚር መዋሰላት፣ ወዚር ብናእ ዲብ ውዛረት ካርጅየት፣ ወዚር ደውለት ምስል ርኢስ መሐመድ ዐብዱላሂ መጽአም ሀለው። ርኢስ ጅምሁርየት ፌደራልየት ዲሞቅራጥያዊት ሶማልያ መሐመድ ዐብዱላሂ መሐመድ እብ ርኢስ ኢሳያስ አፈወርቂ እንዴ ተላ፣ ዮም 29 ዩልዮ ዲብ አቅሊም ግብለት ወቅብለት በሐር ቀያሕ ልሰርገል ለሀላ በርናምጃት ዐማር እግል ልርኤ ዝያረት ወዳ። ዲባ ዝያረት ውቁላም ሰብ ሰልጠት ሕኩመት ጅምሁርየት ሶማልያ ወኤሪትርያ ምስሉ ሻረከው። ርኢስ ኢሳያስ አፈወርቂ ዲባ መቅደረት ቀበት ዐድ ልሰርገል ለሀላ እስትራቲጅያዊ በርናምጃት ዐማር እብ ዓመት እብ ፍንቲት ሄኒ ዲብ አከዶት ደማነት ነብረ ወክደማት ጣቀት ጸሓይ እባ ከስስ እግል ርኢስ መሐመድ ዐብዱላሂ ታውደ ሀባ። ርኢስ መሐመድ ዐብዱላሂ ዲብ ከዛናት ጠቀራ፣ ሰምሰም ወደማስ እተ ዲብ ከዛናት ማይ፣ አዳለዮት መርከዝ ጣቀት ጸሓይ፣ ተዋብ ንዋይ ለከምክም ዐበይ እስትራቲጅያዊ ወጠንያዊ በርናምጃት ዐማር እተ ባጽሐት ተኢነት፣ እብ ርኢስ ኢሳያስ አፈወርቂ ዲባ ሽቁል ለህለው ሰብ መቅደረት ተውዴሕ ተህየበዩ። ርኢስ ኢሳያስ አፈወርቂ ወርኢስ መሐመድ ዐብዱላሂ እትለ ናይ ሐድ 10 ሰዓት እብ መከይን ለገብአ ዝያረቶም፣ ስካንለ ሐልፈው እበን ደገጊት ወመደይን ድባርዋ፣ ገርገራ፣ ኮርባርያ፣ ደቂ መሐሬ፣ ማይ ሓባር፣ ለዓይተር ወነፋሲት ከብተ ነያረት ገብእ እግሎም እት ህሌት፣ እብ ፍቲ ስካን ነፋሲት፣ አምበትከላ፣ ግንዳዕ፣ ደንጎሎ ወጋሕቴለ እብ ዝላም ቅዝር እንዴ ተለው ጋሻሆም ምን ተሐደረው ክም መሰል ለሸርሐው ቶም። እተ ዝያረት ውቁላም ሰብ ሰልጣት ሕኩመት ኤሪትርያ ወጅምሁርየት ሶማልያ ሹሩካም ዐለው። ዝያረት ርኢስ መሐመድ ዐብዱላሂ መሐመድ ዲብ ዕላቀት ኤሪትርያ ወሶማልያ ሐዳስ ምዕራፍ ታእሪከይት ለከሰት ሐዳስ ምህምየት ክምሰልታ፣ ወዚር እዕላም፣ ዓዳት ወሲያሐት ሕኩመት ፌደራልየት ዲሞቅራጥየት ጅምሁርየት ሶማልያ ሸርሐ። ወዚር ጣህር መሐመድ ገሌ እግል ዔማታት አክባር ኤሪትርያ እተ ሀበዩ ሙእተመር ሰሕፊ፣ ዝያረት ርኢስ መሐመድ ዐብዱላሂ ናይ ሰልፍ ዝያረት ርኢስ ጅምሁርየት ሶማልያ ዲብ ደውለት ኤሪትርያ ክምሰልታ እንዴ ሸርሐ፣ ለጸንሐት ናይ ሸዐብ ወሕውትነት ዕላቀት ዲብ ለትወቀለት ናይ መዓወነት ወሽራከት መርሐለት ክምሰል ተዐድያ ዳምን ክምሰልቱ እንዴ አከደ፣ እበ ገብአት እግሎም ከብቴ ነያረት ሐምዴሁ ቀደመ። ሸዐብ ኤሪትርያ ወሶማልያ እብ ተእሪክ ተጃርብ እስትዕማር፣ ግድላ ወሰዋልፍ ብዙሕ ሕድ ለለአመስል ወለለአሻብህ ቡ እንዴ ቤለ ወዚር ጣህር፣ እትለ ተእሪከይት ዝያረት ፍንጌ ርኢስ እስያስ አፈወርቂ ወርኢስ መሐመድ ዐብዱላሂ ለትገብእ ጎማት ወለልትባጻሕ እትፋቅያት፣ ለጸንሐት ዕላቀት ለረሽድ ወሰላም ወመስኩበት ክምሰልሁመ መትቀዳምለ መንጠቀት ለለአደምን ክምሰልቱ ሸርሐ። መክተብ ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት ለነዘመዩ ብስር አዳለዮት ክቱብ ብሕስ ለከስስ ተሂል ምን ዮም 18 እስክ 25 ዩልዮ ዲብ አስመረ ተሀየበ። ለፕሮፌሰር በርሄ ሀብቴገርጊሽ እግል ሸቃለ መአሰሳት ሕኩመት ለተሀየበ ተሂል፣ ናይ መአሰሳት ልግበእ እዳራት መሻክል ሐል እግል ልርከብ እብ ፍዕል ብሕስ ዕሉም እግል ልግበእ ለሰዴ ቱ። ዲብ ዮም 29 ዩልዮ ዲባ ገብአት ዓደት ካቲማ፣ መስኡል ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዘማረት ዮሐንስ ዲባ አስመዐ ከሊመት፣ ለደርሰው እትሊ ተሂል ሐጪር እብ ብሑስ አሳስ ዐቦት ምህም ክምሰልቱ ሰእየቱ እንዴ ሸርሐ፣ ዲብ አካን ሽቅሎም እብ ቅድረቶም መባደረት እንዴ ነሰው ለከስቦ አምር ዲብ ፍዕል እግል ለአውዕሎ ትፋና። ለተሂል ለሀባ ምን አትላንታ አሜሪካ ለመጽአ ፕሮፌሰር በርሀ ሀብተገርጊሽ እብ ጀህቱ፣ ለከስቦ አምር እብ ሸቅል እንዴ ጠወረው እግል ተቅይር ራቴዕ እግል ልክደሞ እንዴ አትፋቀደ፣ ለደርሰው ዲብ ወክድ ተሂል ለረአው መትሐሳር ወመዳላይ ሄኒ ሐመዳ። ዲብ መዲነት መንደፈራ ሸቃላ ሕኩመት ወስካን ለሻረከው እቱ ለልትሐመድ ወራታት ሸትል ኬዋ ሰርገላ። በዐል መቅደረት ዐማር ረአይ ዲበ ምዴርየት መሀንድስ ፋሲል ክፍላይ ዲበ ሀበየ ሐብሬ፣ እበ እብ ሰብ መቅደረት ሐርስ ለትመራሕ ለሀላ በርናምጃት እስክ እላ 3000 ዕጨት ክምሰል ሸተለያ እንዴ ሐበረ፣ ተባካ ዝልም ለሌት ዝላም ለናይ ሸትል በርናምጃት ወናይ በቂል በክቱ ሴድየይት ክምሰልታ መሀንድስ ፋሲል እብ ተውሳክ ሸርሐ። እምበል እሊ እብ ደረጀት ምዴርየት ለገብእ ወራታት ሸትል ዝያድ 185,000 ሸትል እንዴ ዳላ፣ እግል አፍራድ ወመአሰሳት በክት ለልሀይብ ክምሰልቱ ሐበራ። ሐረስቶት ዲብ ሸትል ለቦም ቱ መትሐሳር ምን ወክድ ዲብ ወክድ ዲብ ለዐበ ሰበት መጽአ፣ ጠለባይ ሸትል ባዜሕ ክም ሀላ ሰብ ምህነት ዲብ ለሐብሮ፣ ዲበ ሐልፈያ ሰኖታት እብ አፍራድ ለሸተላ ዕጨይ ፍገሪት ሰኔ ሰበት ረከበት ምኑ እግል ለአተላለ ክምሰልቱ ወደሐ። ሙዲር ምዴርየት መንደፈራ አሰይድ እዝቅያስ ወህበት እብ ጀህቱ፣ ኬዋ ዲብ ወራታት ሕፍዘት ማይ ወትርበት ዶራ ምህም ክምሰልቱ እንዴ ሐበረ፣ ሽቱል ለሀለ ዕጨይ እበ ትትሐዜ ገበይ እግል ዕቤ ዕቅበት ወመታብዐት ትርድት እግል ትግበእ እግሉ ክምሰልቱ ሄኒ እብ ድግማን አከደ። ሓይሳም ወሓይሳት መተቅብለት ለሐቆለ መትዐደይት ሄኒ አክባር ካርጅ። ዲብ ቅብለት ሱርያ ዕስኩራም ለህለው ስልሓም አክራድ ምስል ሕኩመት ዕሪት እግል ሊደው ክምሰል አተፋቀው ተሐበረ። ወከይል ናይላ ስልሓም እትለን ለሐልፈያ ሰለስ አምዕል ምስል ሰብ ሰልጠት ሱርያ ዲብ መዲነት ደምሰቅ ወሐቆለ ወደው ህድግ ቶም ዲብ ውፋቅ ክም በጽሐው ለሸርሐ። በአሳስለ እትፋቅየት ስልሓም ዲብ ሐን መራቀበቶም ለጸንሐ ምፍጋር ጸሓይ ናይላ ሕኩመት እግል ልሰሉሞ፣ ዲብ ዐመልየት ሰላም ለዐድ ሄኒ እግል ልሽቀው ልጀን እግል ልአስሶ ተአከደ። ርኢስ በሻር አልአሰድ ሕኩመት ምስላ ስልሓም ህድግ እግል ቲዴ ባብ ክሱት ክምሰልቱ ዲበ ሐልፈ አውካድ ቅሩብ ሐቆለ ሸርሓቱ እትለ እትፋቅየት እለ ለትበጸሐ። ማሌ 28 ዩልዮ ዲብ ህንድ እባ ዘልመት ዝላም ዐገብ ምን ለውሕዶ 60 ነፈር አርዋሕቶም ክምሰል ሰነው ሸረሐ። እባ ዲብ አቅሊም ኡታር ፕሪዲሽ ለሳደፈት ብቆት ዐስሮታት ብዕዳም ምክራዮም ቅዊት ሰበት ህሌት፣ ብዝሔላ ማይታም እግል ወስክ ክምሰል ቃድር ሀይአት መንገፎ ለዐድ ፈርሀቶም ሸረሐ ሀለው። እብ ሰበብላ ወሓይዝ ዲብ ብንየት ትሕትየት እብ ዓመት ዲብ አብያት ሰከን እብ ፍንቲት ደማር ሰበት ጀሬት አላፍ አንፋር ክምሰል ሸዐተረው ሸረሐ። እተ ዐድ ምን ወርሕ ዩልዮ እስክ ሰብተምበር እባ ዘልም ዝላም ወላ ጀሬ ወሓይዝ ዲብ አዳም ወማል ደረር ክምሰል ጀሬ ለልትሐበር ቱ። እብ ጀህት ብዕደት ዮም 29 ዩልዮ ዲብ ኢንዶኔዝያ እባ ሳደፋ 6.5 ሬክተር ርዕዳይ ምድር ምን ለውሕዶ 14 ነፈር ክምሰል ሞተው ሸረሐ። እባ ዲብ መርከዝ ሲያሐት ክምሰልታ ለትሸረሕ ጀዚረት ሎምፖክ ለሳደፈት ብቆት ዲብ ብንየት ትሕትየት ከሳር ክምሰል ጀሬት ሀይአት ለዐድ ሐብረው። ቻይና ዲብ መጃላት ተየኖት ለሻቅያ ክልኤ ሳትላይት ዮም 29 ዩልዮ ዲብ ፍዳእ ክምሰል ነድአት ተሐበራ። ለዲብ ግብለት ምውዳቅ ጸሓይ ቻይና ምነ ሀላ መርከዝ ለትመውጥዐት ክልኤ ሳትላይት፣ ቻይና ዲብ እሊ ቅሩብ አወርሐት እግል እንብት እምምቱ ለህሌት ብናእ መርከዝ ተየኖት እግል ድረሰ ክምሰልቱ ተሐበራ። ለመርከዝ ምስላ ዲብ ሰነት 2013 ለትበገሰ ሰኒ ገይስ ለሀለ መባደራት ሐቴ መጽዕነት ኦሮ መርበይ ዕላቃት ለቡ ክምሰልቱ ሀይአት ለዐድ ሸርሐው። ዲብ ሕፍዝ ፍጥር ሰኒ ገይስ ለህሌት ቻይና፣ ቀደም እላመ ዲብ ተየኖት ለአሻቅያ 32 ሳትላይት ክምሰል ሞጣት ለልትሐበር ቱ። ከሐይሳም ወሐይሳት መታቅብለት ናይላ ሰዓት አክባር እትለ ታምም ሀላ። ምስላ ተሌ በርናምጃትና ምሴት ኬር ወበርከት።